ຜູ້ບ່າວໄທຢາກໄດ້ສາວລາວ ຫຼືວ່າຢາກໄດ້ເມຍລາວເນາະ ຕ້ອງເຮັດຕາມກົດລະບຽບ ຫຼືວ່າກົດໝາຍຂອງເພິ່ນເນາະ. ແມ້ແຕ່ແຄ່ລົມກັນ ຫຼືວ່າ ສະບາຍດີ ສະຫວັດດີຄ່ະ ພີ່ໆ FC ທັງຝັ່ງໄທ ແລະ ກໍຝັ່ງລາວ ແລະ ກໍຕ່າງປະເທດດ້ວຍນະຄະ. ຍິນດີຕ້ອນຮັບເຂົ້າສູ່ຊ່ອງຂວັນສາວສະຫວັນນະເຂດອີກແລ້ວຈ້າ. ມື້ນີ້ເນາະ ມື້ນີ້ອາກາດກໍດີດີເນາະທຸກຄົນ ຝົນຕົກນະ ຕອນນີ້ຝົນຕົກນະຄະທຸກຄົນ. ຄລິບນີ້ເນາະ ນ້ອງຂວັນກະບໍ່ມີຫຍັງຫຼາຍເນາະ ນ້ອງຂວັນກະຢາກມາ ຄືເຫັນຄລິບພີ່ຄົນໜຶ່ງເນາະ ທີ່ວ່າເພິ່ນລົງໄປວ່າ ຖ້າຜູ້ບ່າວໄທຢາກໄດ້ສາວລາວ ຫຼືວ່າຢາກໄດ້ເມຍລາວເນາະ ຕ້ອງເຮັດຕາມກົດລະບຽບ ຫຼືວ່າກົດໝາຍຂອງເພິ່ນເນາະ ແມ້ແຕ່ແຄ່ລົມກັນ. ຄົນທີ່ມັກຮັກກັບສາວລາວເນາະ ຕ້ອງຟັງຄລິບນີ້ ເພາະວ່າຖ້າເກີດວ່າພວກເຈົ້າລົມກັບສາວລາວນະ ບໍ່ມີໜັງສືຈາກຕຳຫຼວດເທດສະບານ ພວກເຈົ້າອາດຊິບໍ່ໄດ້ລົມກັນອີກຕໍ່ໄປ ເພາະວ່າມັນເປັນສິ່ງທີ່ຕ້ອງຫ້າມ ແລະ ກໍເປັນສິ່ງທີ່ຜິດກົດໝາຍນະ. ສາວລາວຕໍ່ໄປອາດຊິໄດ້ຢູ່ໃນຄານທອງຫຼາຍຄົນຢູ່ນະ. ເຮົາ ສົມມຸດນ້ອງຂວັນເນາະ ແບບຄົບກັບຜູ້ບ່າວໄທຜູ້ໜຶ່ງ ແລ້ວເພິ່ນຢາກເມືອທ່ຽວບ້ານ ບ້ານນອກເນາະ ບ້ານເມືອງລາວນະ ກັບບໍ່ໄດ້ນະທຸກຄົນນະ ກັບບໍ່ໄດ້. ຖ້າກັບໄປແລ້ວ ເພິ່ນບອກວ່າຕ້ອງມີເອກະສານຢືນຢັນວ່າຊັ້ນ. ອ້າວ ເຮົາແຄ່ຄຸຍກັນ ຄຸຍກັນໃນສະຖານະຍັງບໍ່ທັນໄດ້ແມ່ນຜົວເມຍຢູ່ກິນກັນ ມັນບໍ່ແມ່ນສະຖານະນັ້ນ ແຕ່ບໍ່ໄດ້ ຜິດກົດໝາຍວ່າຊັ້ນ. ຖ້າເປັນແບບນີ້ ຜູ້ສາວລາວຊິບໍ່ຂຶ້ນຄານກັນບໍ່ທຸກຄົນ? ຄິດເບິ່ງ ຄົນໃດທີ່ມາເອົາເມຍຢູ່ລາວ ຫຼືວ່າມາເອົາຜົວຢູ່ໄທເນາະ ໄປເອົາຜົວຢູ່ ມາເອົາຜົວຢູ່ໄທ ຫຼືວ່າເອົາເມຍຢູ່ປະເທດລາວແບບຊີ້ເນາະ ຄືຊິບໍ່ໄດ້ເລີກກັນຕິ? ອັນນີ້ກໍຄືແບບວ່າກົດໝາຍອີ່ສັງກໍບໍ່ຮູ້ເນາະທຸກຄົນ ງົງນຳ ງົງແຮງ. ແຄ່ຄຸຍກັນຊື່ໆ ກະເມືອບ້ານ ເມືອທ່ຽວບ້ານ ແຕ່ນີ້ກະຊິບໍ່ໄດ້ ເມືອໃນນາມນັກທ່ອງທ່ຽວກະຜິດຊະບໍ່ທຸກຄົນ? ຖາມແດ່ ຄືແບບເຮົາບໍ່ທັນໄດ້ແບບຕົກລົງປົງໃຈຫັ້ນນະ ຄືແບບແຄ່ຄຸຍໆ ແລ້ວກະແບບເຮົາບໍ່ໄດ້ຢູ່ກິນເຊີງຜົວເມຍຫັ້ນນະ ບໍ່ໄດ້ນະທຸກຄົນນະ. ກົດໝາຍອອກມາໃໝ່ນະ ຄືແບບໂຫດແຮງ. ຖ້າເປັນແບບນີ້ແລ້ວປະເທດເຮົາອະ ແລ້ວຊິມີຊາວຕ່າງຊາດ ຫຼືວ່ານັກທ່ອງທ່ຽວເຂົ້າໄປທ່ຽວ ຊິກ້າໄປທ່ຽວຢູ່ບໍ່ແບບນີ້ນະ? ມັນຊິເຮັດໃຫ້ປະເທດເຮົາອະ ບໍ່ມີນັກທ່ອງທ່ຽວນະ ຄິດວ່າ ເພາະວ່າໄປທ່ຽວບໍ່ໄດ້ເນາະ. ງົງແຮງ. ສົງໄສສາວລາວຄົງຊິຂຶ້ນຄານຫຼາຍຢູ່ ຖ້າເປັນແບບນີ້ຕໍ່ໄປນະ. ເຫັນຂ່າວອ້າຍໆເພິ່ນໄດ້ແບບເອົາລົງມາເນາະ ຫຼາຍໆ ແບບຫຼາຍເຄສແຮງນະທຸກຄົນ ແບບເອົາອັນບ່າວຈີນວ່າຊີ້ນະ ເອົາບ່າວຈີນບໍ່ ເອົາບ່າວໄທບໍ່ ອີ່ຫຍັງນະ ຄືແບບຫຼາຍຊາດແຮງເນາະທຸກຄົນ. ແຕ່ເຄສນັ້ນນະ ຄືເພິ່ນບໍ່ໄດ້ເສຍ ເພາະວ່າເພິ່ນບໍ່ໄດ້ແຕ່ງງານ ແລະກະບໍ່ໄດ້ມີໃບສົມລົດອີ່ຫຍັງຈັກຢ່າງ ເພາະວ່າເພິ່ນມາໃນນາມນັກທ່ອງທ່ຽວຊື່ໆ ແຕ່ວ່າເພິ່ນເຫັນເນາະ ເພິ່ນເຫັນແບບວ່າຖືກະເປົາກະເປົາ ຫຼືວ່າຍົກກະເປົາກະເປົາອີ່ຫຍັງປະມານນີ້ເນາະ ແຕ່ວ່າຄືເພິ່ນເບິ່ງດ້ວຍການກະທຳ ຫຼືວ່າເບິ່ງແຄ່ແບບສວຍຖືນັ້ນນີ້ກະວ່າຜົວເມຍຫັ້ນນະທຸກຄົນ. ແຄ່ເອື້ອຍເພິ່ນກະແຄ່ແບບວ່າ ຊິວ່າຈັ່ງໃດ ຄືແບບ ແຄ່ແບບຊ່ວຍກັນຍົກກະເປົາຂຶ້ນລົດອີ່ຫຍັງປະມານນີ້ນະທຸກຄົນ. ແລ້ວບາດນີ້ເອີ້ນເອື້ອຍເພິ່ນໄປເວົ້າເນາະ ຫຼືວ່າໄປແບບຢູ່ຫ້ອງອີ່ຫຍັງ ເຂົາວ່າເອີ້ນໄປເວົ້າຫັ້ນນະ ເອີ້ນໄປເວົ້າຢູ່ຫ້ອງປະຊຸມ ຫຼືບໍ່ ຢູ່ອີ່ຫຍັງແຫຼະ ຢູ່ຫ້ອງການບໍ. ຖ້າເປັນແບບນີ້ມັນກໍຕາຍຕິ ປະເທດເຮົາ. ເມື່ອຍເນາະທຸກຄົນເນາະ. ຊິເອົາຜົວໄທກໍຍາກ ຊິເອົາຜົວລາວກໍບໍ່ໄດ້. ສົງໄສຕ້ອງເປັນແມ່ຮ້າງຕະຫຼອດໄປລະມັ້ງ ຖ້າເປັນແນວນີ້ເນາະ. ບໍ່ໄຫວ ກົດໝາຍ ກົດໝາຍໂຫດເກີນ. ຜູ້ໃດບໍ່ມີແຟນນີ້ກະ ແຕ່ກະບໍ່ຢາກມີດອກ ຖ້າມີແລ້ວມັນກະຊິຍາກແນວນີ້ແຫຼະທຸກຄົນ ມັນກະຊິຫຍຸ້ງຊິຍາກ ແລ້ວກະຊິລຳບາກແບບ ໂອ້ ຕ້ອງຈົດທະບອກທະບຽນໂນ່ນນີ້ນັ້ນເນາະ. ແຕ່ກະພູດເຖິງວ່າ ຄັນຖ້າວ່າມີມັນກະຍາກ ແລ້ວມັນກະ ຄັນຖ້າຊິເຮັດຫຍັງມັນກະຕ້ອງໃຊ້ເງິນ. ຄັນຖ້າວ່າແບບເອົາກັບສາວລາວເນາະ ໃຫ້ສາວລາວມາຢູ່ພີ້ ສາວລາວກະຍັງບໍ່ທັນໄດ້ ເຂົາເອີ້ນວ່າຫຍັງ ຍັງບໍ່ທັນໄດ້ສັນຊາດຂອງຄົນໄທ ແລ້ວອີກຢ່າງມັນກະຊິໄປມາລຳບາກ. ບາດນີ້ເຮົາກໍຕ້ອງເຮັດ MOU ໃຫ້ຜົວເປັນນາຍຈ້າງ ອີ່ຫຍັງປະມານນີ້ເນາະ ມັນກະຊິຄ່ອນຂ້າງທີ່ຈະບໍ່ໂອເຄປານໃດ. ບາງຄົນກະຄັນຖ້າແບບນີ້ເຂົາກະໂອເຄ ຄືເຮົາກະໃຫ້ຜົວເຮົາເປັນນາຍຈ້າງ ແຕ່ເຮົາກະໄປເຮັດງານຢູ່ໝ່ອງອື່ນໄດ້ ອີ່ຫຍັງປະມານນີ້. ເຫັນແບບຫຼາຍຄົນແລ້ວເນາະ ເຫັນຫຼາຍຄົນແລ້ວ. ໂອເຄເນາະທຸກຄົນ ຄລິບນີ້ນ້ອງຂວັນກະບໍ່ມີຫຍັງຫຼາຍເນາະ ກະມາເວົ້າພຽງສ່ຳນີ້ເນາະ. ກະຝາກເຕືອນເດີຜູ້ບ່າວໄທທັງຫຼາຍ ຖ້າຄິດຢາກໄດ້ເມຍລາວນະ ເກັບເງິນຫາເງິນຫຼາຍໆເດີ ເພື່ອທີ່ຈະໄປເຮັດຕາມຮີດຕາມຄອງຕາມປະເພນີຂອງເພິ່ນເນາະ ໃຫ້ຖືກຕ້ອງຕາມກົດໝາຍ. ຖ້າບໍ່ເຮັດກະຄືວ່າຫັ້ນແຫຼະເນາະ ກະເຂົ້າປະເທດເຂົາບໍ່ໄດ້ເນາະ. ຂະໜາດວ່າໄປແຄ່ທ່ຽວຊື່ໆ ກໍຍັງຖືກຕຳຫຼວດເອີ້ນໄປເວົ້າ ເອີ້ນໄປນີ້ເນາະ. ໂອເຄເນາະທຸກຄົນ ຄລິບນີ້ນ້ອງຂວັນກໍຂໍຝາກໄວ້ສ່ຳນີ້ກ່ອນເນາະ. ພົບກັນໃໝ່ຄລິບໜ້າເດີ. ຝາກເຂົ້າໄປກົດໄລ ກົດ Subscribe ໃຫ້ຊ່ອງນ້ອງຂວັນ ສາວສະຫວັນນະເຂດແດ່ເດີຈ້າ. ແລ້ວກໍຢ່າລືມເນາະ ເຂົ້າໄປກົດຕິດຕາມເພຈຂອງນ້ອງຂວັນແດ່ເດີ ທີ່ຊື່ຂວັນສາວລາວເດີຈ້າ. ແລ້ວກະສິ່ງສຳຄັນເລີຍກະເຂົ້າມາສະໜັບສະໜູນນ້ອງຂວັນ ໂດຍການທີ່ບໍ່ເລື່ອນຜ່ານໂຄສະນາໃຫ້ນ້ອງຂວັນເດີ. ກະຂອບໃຈພີ່ໆ FC ທັງຝັ່ງໄທ ຝັ່ງລາວ ແລະກະຕ່າງປະເທດທຸກຄົນເນາະ ທີ່ເຂົ້າມາເບິ່ງມາຊົມນ້ອງຂວັນ. ນ້ອງຂວັນກະຍັງແບບເຮັດຄລິບກະບໍ່ຄ່ອຍອັນນີ້ປານໃດເນາະ ກະຜິດພາດປະການໃດກະຂໍໂທດຂໍອະໄພໃນຄລິບນີ້ເນາະທຸກຄົນ. ກະນ້ອງຂວັນກະຊິຂໍກ່າວຄຳວ່າ ສະບາຍດີ ສະຫວັດດີຄ່ະ.